भविष्यान्याः ऋषानीनां रमेशनामधेयस्य अनन्तनामधेयस्य उत्तरानक्षत्रकन्यानाशाजातायाः धावनीनाम्याः सुरलतानाम्याः अशोकनामधेयस्य विशान्तकर्कटकर्कटकराजातायाः सीतानाम्याः जलजानाम्याः देवकीनाम्याः यशोदानाम्याः दर्शननामधेयस्य आकाशनामधेयस्य श्रीवल्लभीनाम्याः भविष्यनामधेयस्य देवनामधेयस्य देवदेवक्षत्रेमेनाशोजातस्य चन्दन्नामधेयस्य पद्मावतीनाम्याः सतीशनामधेयस्य चन्द्रकलानाम्याः नखानक्षत्रचन्द्राशोजातायाः महालक्ष्मीनाम्याः मखरराशोजातस्य मन्मिथनामधेयस्य राजेन्द्रनामधेयस्य आश्लेषानक्षत्रकर्कटकराशोजातस्य राजेन्द्रनामधेयस्य एवं सर्वेषां ಒಂದೇ ಮನಸ್ಸು ಮಂಕುರಾದ ಸಂಕಲ್ಪ ಹೋಗ್ತದ ನಮ್ಮ ಮಂತನ ಚಿತ್ರ ಪಾಪಗಳು ಪರಿಹಾರ ಕೊನೆಯೇ ಈಜುಬಿಟ್ಟು ನಮ್ಮ ಮಾತೆಲ್ಲ ನಮ್ಮ ತೆರೆದು ತೆರೆಯಾಗ ಜ್ಞಾನ ತೆರೆದು ತೆರೆಯಾಗ ಚಿಂತನ ಸರ್ವ ಸಂಬಂಧಿಯಾದ ಚಿಂತನ ಮಾತ್ರ ಕೌಶಲ್ಯ ಪರಿಹಾರ ಆರೋಗ್ಯ ದೀರ್ಘಾಯುಷ್ಯ ಆ ಸರ್ಕಾರಿ ಅಷ್ಟಕಲರಾಗ ಮಾತೆಲ್ಲ ಐಕ್ಯ ಮತ್ತು ಸಂಕಲ್ಪವಾದ ಪ್ರಪಂಚನೆ ದೇವರು ಪೂಜೆಯನ್ನು ನಮ್ಮ ನಮ್ಮ ಮಾತೆಲ್ಲ ಪೂಜೆ ದೇವರಿಗೆ ದೇವರೇ ಆ ಪೂಜೆದ ಪುಣ್ಯ ಫಲವನ್ನು ಅಂಚಾರ ಪ್ರಾರಂಭ ಚಿಂತನ ಮಾತ ಇಹ ಜನ್ಮನಿ ಜನ್ಮ ಜನ್ಮಾಂತರೇಶು ಈ ಜನ್ಮ ಅಂತ ಅಂದರೆ ನನ್ನ ಪೂರ್ವಜನ್ಮಗಳ ಚಿಂತನ ಜನ್ಮಗಳಾಗ ನನಗೆ ಪಾಪಕರ್ಮನ ಚಿಂತನ ಮನುಷ್ಯನ ಬದುಕುವುದು ಪಾಪಕರ್ಮ ಮಾತ ಕರ್ಮಗಳ ಅವು ಬೇರೆ ಬೇರೆ ಸಂಬಂಧವಲ್ಲ ನಮ್ಮ ಇಡೀ ಪಾಪಕರ್ಮ ತೆರೆಯಾಗ ಮಂತನ ಚಿಂತನ ಜನ್ಮಾಂತರ ಏತು ಗೊತ್ತಿತ್ತು ಪಾಪಕರ್ಮ ಏತು ಗೊತ್ತಿತ್ತು ಈ ಜನ್ಮ ಏತು ಗೊತ್ತಿತ್ತು ನನ್ನ ಏನು ಮಂತ್ರ ಗೊತ್ತಿತ್ತು ನನ್ನ ಮಂತ್ರದ ಅಂಚಾದ ಮಲ್ಪನ ಚಿತ್ರ ಪಾಪ ಮತ್ತೆ ಕಮ್ಮಿ ಪ್ರಮಾಣದ ಈತನೇ ಮಂತ್ರ ಪಾಪ ಪರಿಹಾರ ನನಗೆ ಎಟ್ಟೆ ರೀತಿಯ ಅನುಗ್ರಹ ಚಿತ್ತ ಉದ್ದೇಶ ಅಂಚಾದ ದೇವರ ಚಿಂತನ ಮಾತ್ರ ಕಷ್ಟ ಪರಿಹಾರ ಚಿಂತನ ಯಜಮಾನ ಮನಸ್ಸಲ್ಲಿ ಚಿಂತನ ಮಾತ ಅಭೀಷ್ಟವೇ ಕೂಡ ನಾಗದೇವರ ದೇವರ ಸ್ವ ಅನಂತಾನಂದದೇವೇಶ ಮಾತೆಲ್ಲ ಚಿಲ್ಲರೆ 19 ಆಶ್ಲೇಷ ಚಿಲ್ಲರೆ 19 ಮುಂಜಿ ಸೂತ್ರ बोले भजन
আসলে যে বুঝলেন Yo
ಅನಂತಾಯ ವಿದ್ಮಹೇ ಶ್ರೀಯೋದ್ಭವಾಯ ಧೀಮಹಿ ತನ್ನೋ ಅಜ್ಞಾನತೋ ಜ್ಞಾನತೋ ವಾ ಕೃತಃ ಸತ್ಪವೋ ಮಯಾ ಇಹ ಜನ್ಮನಿ ಪೂರ್ವಂ ವಾ ತತ್ಸರ್ವಂ ಕ್ಷಂತುಂ ಅರ್ಹಸಿ ಯಥಾ ತ್ವಂ ಸರ್ವಲೋಕಾನಾಂ ಇಂದ್ರಾದೀನಾಂ ತು ಪಾಲಕಃ ತಥಾ ಪಾಲಯ ಮಾಂ ದೇವ ತ್ವದಂಘ್ರಿಂ ಶರಣಂ ಗತಂ. ದೇವರ ಭಕ್ತಿಯ ಪ್ರಾರ್ಥನೆ ಮಾಡ್ತಾರೆ. ದೇವರನ್ನ ಮುಟ್ಟಾಗ ನಮ್ಮ ಬಂದಾಗ 4 ವಿಧವಾದ ನಮ್ಮ ದೇವರ ಮುಟ್ಟಾಗ ಬರ್ತಾವ ಅಂತ ಶಾಸ್ತ್ರ ಮಾಡ್ತಾರೆ. ಒಂಜಿ ಅರ್ಥಾರ್ಥಿ ಪನ್ನೊಂದಾಂಡ ದಾದಾಳಿಗೆ ಒಂದಾಂಡ ದೇವರ ಮುಟ್ಟಾಗ ದೇವರ ದಾದಾಳ ಕೇಂದ್ರಗಂತೆ ಬರ್ತಾಗ ನಮ್ಮ ದೇವರ ಮುಟ್ಟಾಗ ಪೋನಾದ ಸಮಯ ನಮ್ಮ ದಾದ ಬರ್ತಾವಲ್ಲಿ ದೇವರ ನಮ್ಮ ಅಭೀಷ್ಟನೇಗೆ ಒಂದು ಹೋಗ್ಬೋದು. ಅಭೀಷ್ಟ ಇಜ್ಜ ಅಂತ ನಮ್ಮ ದೇವಸ್ಥಾನಕ್ಕೆ ಹೋಗ್ತಾ ಕೂಡ ಇಜ್ಜಿ ಪ್ರತಿ ವರ್ಷವಾದ ಅವರು ಆಶ್ರಯ ಪೂಜೆ ಮಾಡ್ಕೊಳ್ಳೋದಿಲ್ಲ. ಆ ಥರ ಒಂದೊಂದು ಕಾರಣ ಉಂಟು ಒಂದು ಕಾರಣ ಇಜ್ಜ ಅಂತ ನಮ್ಮ ಹೂವೆಲ್ಲ ಮಲ್ಪೂಜೆ ಮಹಾಪೂಜೆ ಎಲ್ಲ ಮಲ್ಪೂಜೆ ಆ ದೇವರ ಮುಟ್ಟ ಬೋಪನಾಕುಲ್ಲವರಿ ಭಕ್ತಾದಿಗಳು ಒಂದು ಬಂದ್ಬಂದ ಭಕ್ತಾದಿಗಳಲ್ಲಿ ವಿನಂತಿ ಒಂದು ಮೈಕ್ ಹೋತಂದು ಬಂದ್ಪೂಜೆ ಭಕ್ತರು ಬೇತೆ ಆದಿಡು ಬೇತೆ ಭಕ್ತಿಯರು ಬಂಡ ದೇವರ ನಿಮಿತ್ತ ಶ್ರದ್ಧೆ ರೀತಿ ಭಕ್ತಿ ದೇವರ ಭಕ್ತಿ ರೀತಿ ಪೂಜೆ ಮಲ್ಪವರ ಬರ್ಪನಾಕು ಭಕ್ತಿಯರು ನಾವು ಆದಿಲು ಒಂದಿಜ್ಜ ಆಯ್ತು ಭಕ್ತಾದಿಗಳು ಆದಿಲು ಬಣ್ಣ ವರ್ಗಡು ಸುರುಕಾದ ಅರ್ಥಾರ್ಥಿ ಇದು ಬರ್ಬೋದು. ಆದಿಡು ಅರ್ಥಾರ್ಥಿ ಕಾಮನೆ ದಿ ಒಂದು ದೇವರನ್ನ ಮುಟ್ಟ ಬರ್ಪನಾಕು ಒಕ್ಕ ನನಂಜಿ ವರ್ಗದ ಏರಂದಿಗೆ ಏನಂದಾಂಡ ದೇವರನ್ನ ಕುರ್ಲು ಸುಯರ ಬರ್ತಾರೆ ಬಂಡ ದೇವಸ್ಥಾನ ಹೆಚ್ಚು ಅಲಂಕಾರ ಮಾಡ್ತಿದ್ದೇವೆ. ದೇವರಿಗೂ ತಲಪಾಡಿ ದುರ್ಗಾ ಪರಮೇಶ್ವರ ದೇವಸ್ಥಾನ ಕೊಂಡಾಂಡ ದೇವರಿಗೆ ವಾಸೀರೆ ತುತ್ತದೆ ಇರ್ತದೆ ದೇವರಿಗೆ ಬಂಗಾರ ಮಾಡಿದೆ ಇರ್ತದೆ ಕೆಲವರು ಬರ್ತಾನೆ ಒಕ್ಕ ನನಂಜಿ ವರ್ಗದ ಹೆಂಚಗಂಡ ಬಟ್ಟನ ಗಲಾಟೆ ಬರ್ಬಾರಿಂದೇ ಬರ್ತಾನೆ ಮಸ್ತ್ ಬಟ್ಟರೆಗಳ ಆರೆಗಳ ಹೆಂಚಾದ ಗಲಾಟೆ ಬರ್ಬಾರ ಬರ್ತಾನೆ ಮಸ್ತ್ ಜನ ಕೆಲವರು ವನಸವಿಂದು ಬರ್ತಾನೆ ಮುಕ್ಕಲು ಏರ್ಲ ತಪ್ಪತ್ತೆ ಮುಕ್ಕಲು ಪೂರ ಬರ್ಪನ ದೇವರನ್ನ ಪೂಜೆ ಒಂಜಿ ಭಾಗ್ಯ ಆವಡೊಂದು ಬರ್ಪೇರತ್ತ ಅಂಚಾದ ಅಕಲು ಪೂರ ತಪ್ಪತ್ತೆ ಅಕುಲ್ಲ ಭಕ್ತರನ್ನ ಒಟ್ಟಿಗೆನೆ ಸೇರುವೆ ಅಂಡ ದೇವರಿಗೆ ಮಸ್ತ್ ಪ್ರೀತಿ ಆಪನ ಏರಡ ಅಂಕೇನಂದ ಅಂಡ ದೇವರನ್ನ ಮಿತ್ತು ಶ್ರದ್ಧೆ ದೀದು ಭಕ್ತಿ ದೀದು ಏರ ಆಗ ಮುಟ್ಟಾಗ ಬರ್ಪೇನ ಏನು ದೇವರೇನು ತೆರೆಯೋ ನೋಡು ದೇವರನ್ನ ಬಗ್ಗೆ ತೆರೆಯೋ ನೋಡು ದೇವರ ನಂಗೆ ಅನುಗ್ರಹ ಮಲ್ಕೊಡು ಕೈ ಮುಗಿದು ಬಹುಲ ಅಭೀಷ್ಟ ಇಜ್ಜ ಅಂದ್ರೆ ಕೈ ಮುಗಿಯರು ಏರು ಬರ್ಪೇರ ಅಕ್ಲೇನು ದೇವರಿಗೆ ಮಸ್ತ್ ಇಷ್ಟ ಅಂಚಿನ ತೇಷಾಂ ಜ್ಞಾನಿ ನಿತ್ಯಯುಕ್ತ ಅಂಚಿನ ಜ್ಞಾನಿ ಪಂಪುನಾಯ ಜ್ಞಾನಿ ಪಂಡ ದೇವರನ ಬಗ್ಗೆ ತೆರೆಯೋ ನೋಡೊಂದು ನನ್ನಲ್ಲ ಆತುರ ತೆಡಿಪುನಾಯ ಬೊಕ್ಕ ದೇವರನ ಬಗ್ಗೆ ತೆರೀದು ದೇವರನ ಪೂಜೆಯನ್ನು ಮಲ್ಪುನಾಯ ಮುಕ್ಲೆಗೆ ಜ್ಞಾನಿ ಅಂಚಿತ್ನಾಗ್ಲ ಮಿತ್ತು ದೇವರಿಗೆ ಬೇಗ ಅನುಗ್ರಹ ಮಲ್ಪಡೊಂದು ತೋಜೊಂಡಿಗೆ ಮಾತೆರೆಗಳ ನಮ್ಮ ಕುಟುದು ಬನ್ನಗನೆ ನಂಗೆ ಹಣೆ ಬರಹ ಪೂಜೆ ಪೂರ ಬರೈತೆ ದೇವರಿಗೆ ಕಡ್ಬಿಡ್ತೇವೆ ನಮ್ಮ ಬ್ಯಾಂಕ್ ಅಕೌಂಟ್ ಪೂರ ಫುಲ್ ಅದೇ ಒಂದು ನಮ್ಮ ದಾದ ಮಲ್ಪಡೋಕೆ ಅಂತ ಖರ್ಚು ಮಲ್ಪಡ ನಾತಿ ಅಂಚ ಮಿತ್ರದ್ದು ಬನ್ನಗನೆ ಸರ್ವಾಶ್ಚ ಚೇಷ್ಟಾ ಭಗವನ್ ನಿಯುಕ್ತ ದೇವರ ಪೂರ ಬರೆದು ಕಡಬಿಡ್ತೇವೆ ವಾವಾ ಸಮಯಡು ಒಬ್ಬೊ ವಾವಡು ವಾವಾ ಕಾಲಡು ಒಬ್ಬೊ ಪೂಜೆಯನ್ನು ಮಲ್ಪವಳು ವಾವಾ ಟೈಮ್ ಮಾಡಿ ಏರೇರಿಗೆ ಎಂಚಿನ ತಿಕ್ಕೋಡು ಅವು ಪೂರ ದೇವರು ಬರೀತೇವೆ ಅಂಚ ಇತ್ತಂಡಲ್ಲ ನಮ್ಮ ದೇವರೆಡೆ ಕೇನೊಂದು ವರ್ಪ ಕೆಲವೇನು ಕೇನೊಂದು ವರ್ಪ ಕೇನೊಂದು ಬೋಲಿ ಆಂಗೆ ಅಂದ ಕೇನೊಂದು ಬೋಲಿ ದಯಪಂಡ ಕೆಲವರ ದೇವರು ಬೋನಸ್ ಅಂತ ದಿಪ್ಪೆ ಅಸ್ತು ದೇವತೆ ಎಲ್ಲ ಹಾಕೊಳ್ಳೊಂದು ಕೇಂದ್ರ ಅಸ್ತು ದೇವತೆ ಎಲ್ಲ ಹಾಕೊಳ್ಳಲೇರು ತಥಾ ಅಸ್ತು ಒಂದು ಒಂದು ಪೇರಿಗೆ ಆಗಲು ಹೆಂಚಾಣಿಗೆ ಕೆಲವೇನು ದೇವರ ನಂಗೆ ಬುಡ್ದಿಪ್ಪೆ ನಿಕ್ಕಲಿಗೆ ಬೂಡಿತ್ತನೇನು ಕೆಲವರ ನಿಕ್ಕಲು
ಕೇಂದ್ರ ಅಂತಾಂಡ ಈ ಸಮಯ ಕೇಂದ್ರ ನಿಕ್ಲೆಗೆ ತಥಾಸ್ತು ಮನ್ಪ ಅವು ನಿಕ್ಲೆಗೆ ಅನುಗ್ರಹ ಆವಾಡು ಒಂದು ದೇವರು ಬಿಡ್ದಿಪ್ಪೆ ಅಂಚ ಆ ಬೋನಸ್ಗೋಸ್ಕರ ನಮ್ಮ ಈ ಪೂಜೆ ಮಲ್ಪ ಮಾತೆರೆಗಳ ಆಫೀಸ್ ವರ್ಕ್ ಮಕ್ಕಳಿಗೆ ಬೋನಸ್ ತೆಕ್ಕನಾಗ ಏತು ಖುಷಿ ಆಗ್ಬೋದು ಆತ ಆ ಬೋನಸ್ಗೋಸ್ಕರ ನಮ್ಮ ಈ ಪೂಜೆಯನ್ನು ಪುರ ಮಲ್ಪ ಆ ಐಟ್ ದಾದ ತಿಕ್ಕೊಂಡು ಗೆಂಡ ಪುಣ್ಯ ಸಂಪಾದನೆ ಆಗ್ಬೋದು ದಾಯ ಬಂದ ಪುಣ್ಯದಾಯ ಸಂಪಾದನೆ ಮಾಡ್ಬೋದು ಪುಣ್ಯ ಪಾಪ ನಂಗೆ ತೋಜುಂಡಾಗೆಂಡ ತೋಜದ ವ್ಯವಹಾರ ಮಾಡ್ಕೊಳತ್ತೆ ನಂಗೆ ಪಾಪ ಮಾಡ್ಕೊಳ ಚಿತ್ರ ನಮ್ಮ ಪಾಪ ಪುಣ್ಯ ಏಪಲ್ಲ ಬೇತ ನಮ್ಮ ಬುಡ್ದು ಬೋಯರ ನೀಜಿ ಬುಡ್ದು ಬೋಪನ ಏಪಾಗೆಂಡ ಸೈನಾಗ ಮಾತ್ರ ಪಾಪ ಅಲ್ಲ ಪುಣ್ಯ ಎಲ್ಲ ಹೆಂಚಾಗೆಂಡ ಅಮೇರಿಕನ್ ಕರೆನ್ಸಿ ಇತ್ತಲಕ್ಕ US ಡಾಲರ್ ಇತ್ತಲಕ್ಕ US ಡಾಲರ್ನ ಮೂಲ ಖರ್ಚು ಮಾಡ್ಬಾರ US ಡಾಲರ್ನ ಮೂಲ ಅಂಗಡಿ ಕೊಂಡ ತೆತ್ತೋನೇನ ಇಜ್ಜಿ ಮೂಲು ಇಂಡಿಯಾದ ರೂಪಾಯಿ ಕೊಂಡ ಮಾತ್ರ ತೆತ್ತೋನೆ ಅಂದ ಇಜಿಂದ ಅಂಡ ಅಮೇರಿಕನ್ ಡಾಲರ್ ಮಲ್ಪಡು ಕನ್ವರ್ಟ್ ಮಲ್ತದ್ದು ಮೊದಲು ಉಪಯೋಗ ಮಲ್ಪಡು ಅಂಚ ಪುಣ್ಯ ಪಾಪ ಮಲ್ಪಡು ಹೆಂಚಾಗೆಂಡ ಈ ದೇಹನ ಗುರ್ದು ಪೋನಾಗ ಆ ಪುಣ್ಯ ಪಾಪದ ವ್ಯವಸ್ಥೆ ಹೆಂಚಾಗೆಂಡ ನರಕಡ್ಲ ಸ್ವರ್ಗಡ್ಲ ಅನುಭವಿಪರೆಗೆ ಪುನಃ ಕರೆನ್ಸಿ ಅವು ಪಾಪ ಮಲ್ತಿತ್ತನಿಂದ ಅಂಡ ನರಕಡ ಅನುಭವಿಪರಂಡು ಐನ ಕರೆನ್ಸಿ ಖರ್ಚು ಮಲ್ಪರಂಡು ಪಾಪ ಅಂತ ಪುಣ್ಯ ಮಲ್ತಿತ್ತ ಅಂದ ಪುಣ್ಯನು ಸ್ವರ್ಗಡ ಅನುಭವಿಪರಂಡು ಅಂಚಾದ ಸ್ವರ್ಗ ನರಕಗ ಪೋಂಡಲ್ಲ ಪಿರ ನಂಗೆ ಬರಿಯರಂಡು ನಮ್ಮ ಅಲ್ಪನೆ ಪರ್ಮನೆಂಟ್ ಆದಿಪ್ಪರ ಹೆಚ್ಚು ಅವು ಖರ್ಚು ಮಲ್ಪರೆ ಪುನಃ ಸಾಧಿ ಮಾತಲ ಪೂರ ಬುಡ್ದು ಪೂರ ಸೇರ್ನೇಕು ಮೋಕ್ಷ ಅಂದು ಬುದಾರೆ ಸ್ವರ್ಗಲ ಇಜ್ಜ ಅಂದೆ ನರಕಲ ಇಜ್ಜ ಅಂದೆ ದೇವರನ ಬರಿಗೆ ಬೂತು ಸೇರ್ನೇಕು ಮೋಕ್ಷ ಅಂದು ಬುದಾರೆ ಅವು ಪಕ್ಕಡ ತಿಕ್ಕುಜಿ ಅವು ತಿಕ್ಕೊಡ್ದ ಅಂಡ ಮಸ್ತ್ ಜನ್ಮ ತಾಳ್ದು ಬರೋಡು ಮಸ್ತ್ ಜನ್ಮ ತಾಳೋಡು ನಾನಲ್ಲ 7 ಜನ್ಮ ಉಂಡು ಪನ್ಪನಕ್ಕೆ ಅಂತ ಅದ 7 ಜನ್ಮ ಕೊಡ್ತು ಬರಂಡು 7 ಜನ್ಮಗಳ ನಿನ್ನ ಮದ್ಮೆ ಆದಿ ಏನ ಬಡಿದಿ ಆದಿ ಪುಡಿ ಇನ್ ಪಂಪನ ಒಬ್ಬರ ಪನ್ಪನಕ್ಕೆ ಅಂತ ಅದ ಸರಿ ಕೇಂಡ ಅಂತ ಅಂಡ ಆಗ್ಲೇಡ ಇಜ್ಜಿ ಒಂಜಿ ಜನ್ಮಗೆ ಯಾವುದು ಪನ್ಪೆ 7 ಜನ್ಮಲ್ಲ ಬಿಡ್ತೀವಿ ಒಂಜಿ ಜನ್ಮನೇ ಸಾಕಾತು ಕೆಲವರು ಪನ್ಪೆ ಅಂಚಾತ 7 ಜನ್ಮ ಅನ್ಕೊಂಡಂತ ಖಾಲಿ 7 ಜನ್ಮ ಮಾತ್ರ ನಮ್ಮ ಕುಟುಂಬ ಬರ್ರೆ ಅನೇಕ ಜನ್ಮ ಉಂಟು ಭಜನೆ ಮಲ್ಪನಾಗಲು ಉಲ್ಲೇರಿಂದ ಅಂಡ ಮಾತ್ರ ಗೊತ್ತುಂಟು ಹಿರಿಯರ್ನಾಗ್ಲೇ ಪುರ ಗೊತ್ತುಂಟು ಭಜನೆ ಮಲ್ಪನಾಗ್ಲಿ ಏಸು ಕಾಯಂಗಳ ಕಳೆದು 84 ಲಕ್ಷ ಜೀವ ರಾಶಿಯನ್ನು ದಾಟಿ ಬಂದ ಈ ಶರೀರ ಅನ್ನು ದಾದಾಯ್ತ ಅರ್ಥ ಏಸು ಕಾಯಂಗಳಗಳು ಸುಖ ದುಃಖನ ಪೂರ ಕಳೆತು ಅವು ಪೂರ ನಮ್ಮನ್ನು ಬಿಡ್ದು ದಾದಾತನಿಗೆಂಡ 84 ಲಕ್ಷ ಜೀವ ರಾಶಿಯನ್ನು ದಾಟಿ ಬಂದದ್ದು ಯಾವುದು ಈ ಶರೀರ ಮನುಷ್ಯನ ಶರೀರ ಈತ ಜನ್ಮ ಯೋನಿಲೆಂದು ದಾಟಿ ಬರ್ತದಂದ್ರೆ 83,99,999 ಸ್ಪೀಶೀಸುಲ್ಲ ಒಂದು ಮನುಷ್ಯರದ್ದು ಭಿನ್ನವಾದ ಈತ ಪ್ರಾಣಿಲುಲ್ಲ ಮನುಷ್ಯಲ ಪ್ರಾಣಿ ಪ್ರಾಣ 2 ಉಂಟಾಕು ಪೂರ ಪ್ರಾಣಿಲು ಉಂಡ ಅರ್ಥ ವೇದ ಬಂದ್ಕೊಂಡು ದ್ವಿಪದಃ ಸಂತು ಚತುಷ್ಪದಃ ರಡ್ಡು ಕಾರ್ದ ಪ್ರಾಣಿಲೆಗ್ಲೆ ಎಡ್ಡಾವಡು 4 ಕಾರ್ದ ಪ್ರಾಣಿಲೆಗ್ಲೆ ಎಡ್ಡಾವಡು 4 ಕಾರ್ದ ಬಂದು 4 ಹಿಡ್ದು ಜಾಸ್ತಿ ಇಂದುಲ್ಲ ಅರ್ಥ ಪ್ರಾಣಿಯಿಂದ ನಮ್ಮನ್ನು ಪಂಚೇರ್ ಮಾತೆಲ್ಲ ಪನ್ಪ ಅದ ಅವರಿ ತೀರ್ಪೋಯ್ ಅಂದ ಪ್ರಾಣ ಪಕ್ಷಿ ಅನ್ನ ಪಾರ್ದುಕೊಂಡು ಮನ್ಪ ಎಂಚಿನ ಆಯ್ತು ಅರ್ಥ ಆಗಂಡ ದೇವರು ನಮ್ಮ ಉಲ್ಲೆಡು ಪ್ರಾಣ ಶಕ್ತಿ ಆದ ಉಲ್ಲೇರು ಪ್ರಾಣ ಶಕ್ತಿ ಆದಿತ್ತನಾಥ ಸಮಯ ಈ ದೇಹಡು ಪ್ರಾಣ ಇಟ್ಕೊಂಡು ಆ ಪ್ರಾಣ ಶಕ್ತಿ ಪಾರ್ದುಕೊಂಡು ಅಂದ ಈ ದೇಹ ಮತ್ತೊಂದು ದಾಲ ಮಲ್ಪರ ಆಪುಜಿ ನಮ್ಮಡ್ದು ದಾಲ ಮಲ್ಪರ ಹಾಕೊಂಡ ಈಜಿ ನಮ್ಮಡ್ದು ದಾಲ ಮಲ್ಪರ ಹಾಕೊಂಡ ಅಂಚಾದ ಆ ದೇವರನ ಸನ್ನಿಧಾನ ನೇಪರ್ಲು ನಮ್ಮ ಉಲ್ಲೈಡ್ ಇಪ್ಪುಂಡು ಮಾತೆದ ಉಲ್ಲೈಡ್ಲ ದೇವರು ಉಲ್ಲೇರು ಪನ್ಪುಜ ನಮ್ಮ ಆತ ಲಕ್ಷ ಜೀವ ಯೋನಿನ ದಾಟಿದ ನಂಗೆ ತಿಕ್ಕುದಿನ ಶರೀರ ಮನುಷ್ಯ ಶರೀರ ಆ ಮನುಷ್ಯ ಶರೀರನ ಕೂಡ ದಾಸರೆ ಬಂದಿರು ಹಾಳು ಮಾಡಿಕೊಳ್ಳಬೇಡಿರಯ್ಯ ಹುಚ್ಚಪ್ಪಗಳಿರ ನಮ್ಮ ಮನುಷ್ಯ ಜನ್ಮ ತಿಕ್ಕಿಬೊಕ್ಕ ನಮ್ಮ ಅವನ ಹಾಳು ಮಲ್ತೊಂಡ್ರೆ ಆ ಒಂದು ಶಾಸ್ತ್ರ ಬಂದ್ಕೊಂಡು ದಾಯಕ ನಂದಾಂಡ ಮಾತ ಜೀವಿಲೆಗಳ ಉಂಡು ಬುದ್ಧಿ ಉಂಡು ಅಂದ ಇಲ್ಲದ ನಾಯಿ ನಮ್ಮ ನುಪ್ಪುವಾಡಿ ಅಂದಾಂಡ ಇಲ್ಲದ ಯಜಮಾನ ಬಂದಾಗ ಕಾಡ್ದಿರ್ಕೊಂಡು ಪ್ರೀತಿ ತೋಜ ಉಂಟು ಇಲ್ಲದಾಗಲೇ ಪೂರ ಪ್ರೀತಿ ತೋಜ ಉಂಟು ಐಕಲು ಬುದ್ಧಿ ಉಂಟು ಬುದ್ಧಿ ಚಾಂದದ ಅಲೈಚು ವನಸ ಕೊರೊಂದಾಂಡ ತಿನ್ಕೊಂಡು ಅಂದ ಜೀರ್ಣ ಆಪುಂಡು ಮೈಥುನಾದಿ ಪ್ರಕ್ರಿಯೆಲ್ಲ ಐಕಲ ಉಂಟು ಪ್ರಾಣಿಲೆಗಳ ಉಂಟು ದಾದ ವ್ಯತ್ಯಾಸ ಉಂಟು ಮನುಷ್ಯಗಳ ಪ್ರಾಣಿಗಳ ಬೇತದಾದ ವ್ಯತ್ಯಾಸ ಉಂಟು ನಮ್ಮೆಲ್ಲ ತಿನ್ನುವ ಜಪ್ಪುವ ಆಹಾರ ಉಂಟು ಮೈಥುನಾದಿ ಪ್ರಕ್ರಿಯೆಯನ್ನು ಪೂರಲ್ಲ ಉಂಟು ನಾವು ವ್ಯತ್ಯಾಸ ಹೆಂಚಿನ ಅನ್ಕೆಂಡ ಯೋಚನೆ ಮಲ್ಪನ ಸಾಮರ್ಥ್ಯ ದೇವರು ನಮ್ಗೆ ಕೊಡ್ತೀವಿ ಯೋಚನೆ ಮಲ್ತದೆ ಪಾತೆರ್ ನಂಚಿತ್ನ ಸಾಮರ್ಥ್ಯನ ಐನ ಹೆಂಚಿನ ಎಕ್ಸಿಕ್ಯೂಟ್ ಮಲ್ಪನ ಚಿತ್ನ ಸಾಮರ್ಥ್ಯನ ಕೊಡ್ತೀವಿ ದೇವರನ್ನ ಅವೇನು ಬೇತ ಪ್ರಾಣಿಲೆಗೂ ಕೊಡ್ತಿದ್ದೇವೆ ದೇವರಿಗೆ ಕೈ ಮುಗಿಯೋಡು ಗೊತ್ತುಂಟು ದೇವರನ್ನು ನಾಮಸ್ಮರಣೆ ಮಲ್ಪಡು ಈ ಪ್ರಾಣಿಲೆ ಗೊತ್ತುಂಡ ಕೈ ಮುಗಿಯರ ಬಂಡ ಇಂಚ ಕೈ ಮುಗಿಬೋದು ನಾಮಸ್ಮರಣೆ ಮಲ್ಪಡ ಗೊತ್ತುಂಡ ಇಜ್ಜಿ ಪುಣ್ಯ ಪಾಪ ಪರಿಹಾರ ಅವಡು ದಾನ ಮಲ್ಪಡಿಗೆ ಅಂಡ ಒಂದೇ ಮಾರ್ಗ ದೇವರನ್ನು ನಾಮಸ್ಮರಣೆ
ಬೇತೆದಾಲ ಒಂದಿಜೇರು ಶಾಸ್ತ್ರ ಎಂಚಿನಲ್ಲ ಈತ ಪೂಜೆ ಮಲ್ಕೊನಲ್ಲದಾದಗೆ ಮಂತ್ರ ಪಂಡ್ರೆಗೋಸ್ಕರ ಆತೇತ ದೇವರನ್ನ ಕುದರ್ನ ಪಂಡ್ರೆಗೋಸ್ಕರ ಆತೇತ ಆ ದೇವರನ್ನ ಕುದರ್ ಬನ್ಲೆ ಐಟು ಭಕ್ತಿ ಇಪ್ಪಡು ಭಕ್ತಿ ಇತ್ತನಂತ ಅಂಡ ನಿಖಲ್ ಮಲ್ತನ ಪಾಪ ಪರಿಹಾರ ಹಾಕೊಂಡು ಒಂದು ಶಾಸ್ತ್ರಡು ಮಾತ ಶಾಸ್ತ್ರಡು ವೇದಡು ಪುರಾಣಡು ಪೂರ ಅವನೇ ಬಂತೀರಿ ಬೇತದಾಲ ಬಂದಿಜೇರು ದೇವರನ್ನ ನಾಮಸ್ಮರಣೆ ಮಲ್ಪಲೆ ಬೇತದಾಲ ಇದೆ ಅಂಚಾದ ಆ ದೇವರನ್ನ ನಾಮಸ್ಮರಣೆ ಮಲ್ತೊಂದು ಅವೇನು ತೆರೆಯೊಂದು ನಮ್ಮ ಪೂಜೆ ಮಲ್ತ ಅಂದ ದಾದಾಪುಡುಗೆಂಡ ಅತಿಶಯವಾಗಿ ನಂಚಿತ್ನ ಪುಣ್ಯ ನಂಗೆ ದಿಕ್ಕೊಂಡು ನಮ್ಮ ಮಲ್ತ ನಂಚಿತ್ನ ಪಾಪ ಪರಿಹಾರ ಆಪುಂಡು ನಮ್ಮ ಮನಸ್ಸಿನ ಇಷ್ಟಾರ್ಥಲ್ಲ ನೆರವೇರಡು ದೇವರಿಡ ನಮ್ಮ ಹೋನಾಗ ನಮ್ಮ ಕಷ್ಟ ಬಂದಾಗ ಹೊರಲ್ಲ ಕಷ್ಟ ಬಂದಾಗ ಮಾತ್ರ ದೇವರು ನಡೆಬೋಣ ಆತ ಸುಖ ಬಂದಾಗ ಹೊರಲ್ಲ ದೇವರು ನಡೆಬೋಣ ನಮ್ಮ ಈಜಿ ದೇವರನ್ನ ಕೋಪನ ತಪ್ಪತ್ತ ಬೇಡಿದರೆ ಎನ್ನೊಡೆಯನ ಬೇಡುವೆನು ಕೇಳಿದರೆ ಎನ್ನೊಡೆಯನ ಕೇಳುವೆನು ಅವಲ ಶಾಸ್ತ್ರ ಅವೆಲ್ಲ ದಾಸರ ರಂಚನೆ ಬಂದಿದೆ ಬೇತೆ ಎರಡಲ್ಲಕ್ಕೆ ನೋಡ್ಚಿ ದೇವರಡಕ್ಕೆ ಅಂಡ ದೇವರ ಇಚ್ಚಿನ ಒಂದು ಪೂಜೆ ಬೇತೆ ಎರಡಕ್ಕೆ ಅಂಡಲ್ಲ ಇಚ್ಚಿನ ಒಂದು ಬಡ ಮನುಜನ ಕೇಂದ್ರಗೆ ನಮ್ಮ ದುಡ್ಡು ಕೇಂದ್ರ ಅಂತ ಅಂಡ ಆಯ್ದು ಕೊರ್ರೆಗೆ ದಾರಿ ದುಡ್ಡುಗೆ ದಾರಿದ್ರ್ಯದಲ್ಲ ಇಜ್ಜಿ ಸಂಪತ್ತಿಗೆ ದಾರಿದ್ರ್ಯ ಇಜ್ಜಿ ಆಯ್ನ ಮನಸ್ಸಿಗೆ ದಾರಿದ್ರ್ಯ ಉಂಟು ಆಯ್ ಕೊರ್ರೆಗೆ ಅವು ಎಲ್ಲೆಗೊಂದು ದೆತ್ತದೀತೇತ ಎಲ್ಲೆಗೊಂದು ದೆತ್ತದೀನಾಗ ಅವೇನು ಕೊರ್ರೆಗೆ ಮನಸ್ಸು ಬರ್ಬೇಕು ಅಂಚ ಅದು ಮನಸ್ಸಿಗೆ ದಾರಿದ್ರ್ಯತೆ ಇಪ್ಪನೆ ಕೊರ್ರೆ ದುಡ್ಡುಗೆ ದಾರಿದ್ರ್ಯತೆ ಇಜ್ಜಿ ಐಕ್ ಏರಡಕ್ಕೆ ಏನೊಡಗೇಂಡ ಇಜ್ಜಿಂದು ಬನ್ಪನ ಆಡಕ್ಕೆ ಏನೋಡು ಏರು ಇಜ್ಜಿ ಬನ್ಬೇಕೇಂಡ ದೇವರು ಮಾತ್ರ ಬೇತೆ ಏರ್ಲ ಒನ್ಪುಜೆ ಬೇತೆ ಏರ್ಡ ಬೋದು ನಮಕೇಂಡಲ್ಲ ಇಜ್ಜಿಂದೇ ಒನ್ಪೆ ದೇವರಡಕೇಂಡ ಮಾತ್ರ ದೇವರು ಇಜ್ಜಿಂದು ಒನ್ಪುಜೆ ನಂಗೆ ಕೊರ್ಪೇರು ಏಪ ಕೊರೋಡ ಅಪಗನೆ ಕೊರ್ಪೇರು ದೇವರನ್ನ ನಮ್ಮ ಆತೆ ಶ್ರದ್ಧೆಲೆ ಬಿಡು ಆತೆ ಭಕ್ತಿಲೆ ಬಿಡು ನಮ್ಮ 100 ರೂಪಾಯಿದ ತನುತಂಬಿಲ ಸೇವೆ ಮತ್ತೆ ಇಂಕ 1 ಕೋಟಿ ರೂಪಾಯಿ ಬರೋಡು ಬಂದು ಏರ್ಲ ಕೊರ್ಪುಜೆ ನಮನೇ ಕೊರ್ಪುಜೆ ದೇವರು ಕೊರ್ಪೇನ ಇಜ್ಜಿ ದೇವರಿಗೆ ಏತ್ ಅತಿಶಯವಾದ ನಮ್ಮ ಪೂಜೆ ಮಲ್ಪಣ ಖರ್ಚು ಮಾತ್ರ ಪೂಜೆ ಮಲ್ಪಡು ಭಕ್ತಿ ಶ್ರದ್ಧೆ ಇದು ದೇವರ ಹೆಂಚ ಪೂಜೆ ಮಲ್ಪಣ ಐಕ್ಯ ದೇವರು ಖಂಡಿತವಾದ ಫಲ ಅನುಗ್ರಹ ಮಲ್ಪೆ ವಿಶೇಷವಾದ ದೇವರನ್ನ ನಮ್ಮ ನಾಗದೇವರನ್ನ ವರ್ಧಂತಿದ ಉತ್ಸವದ ಮುಖ ವಿಶೇಷವಾದ ಪ್ರತಿ ವರ್ಷಲ ಮಲ್ಪನ ಚಿತ್ತನ ಆಶ್ಲೇಷ ಬಲಿ ಪೂಜೆ ಸರ್ವ ಪ್ರಾಯಶ್ಚಿತ್ತ ಅಂತ ನೆಕ್ಕಿದ್ದಾರೆ ನಮ್ಮ ಮಲ್ತನ ಚಿತ್ನ ನಮ್ಮ ಮಲ್ತನ ಪಾಪ ಪೂರ ಪರಿಹಾರ ಅವರೆಗೆ ಒಂದೇ ಪ್ರಾಯಶ್ಚಿತ್ತ ಪೂಜೆಗೆ ಅವು ಆಶ್ಲೇಷ ಬಲಿ ಪೂಜೆ ಅಂಜಾದ ಆ ನಾಗದೇವನ ಪ್ರತ್ಯಕ್ಷವಾದ ತೋಜೆ ಅಂತಿದ್ದ ದೇವರೆಂದು ನಮ್ಮ ಪೂಜೆ ಮಲ್ಪ ನಮ್ಮ ತುಳುನಾಡು ಅಂಜಾದ ಆ ದೇವರೇನು ನಮ್ಮ ನಿರಂತರವಾದ ಆರಾಧನೆ ಮಲ್ತೊಂದು ಐಕೊಂಜಿ ಶಕ್ತಿ ಇತ್ತು ನನ್ನ ಚಿತ್ತ ಕ್ಷೇತ್ರ ನಮ್ಮ ಈ ಕ್ಷೇತ್ರ ತುಳುನಾಡು ಕ್ಷೇತ್ರ ಅಂಜಾದ ದೇವರನ್ನ ಸನ್ನಿಧಾನಡು ದೇವರಿಗೆ ಪುಷ್ಟಿ ಆವಡಿಕೊಂಡು ಉದ್ದೇಶಡು ಒಂದು ಸರ್ವಪ್ರಾಯಶ್ಚಿತಭೂತವಾದ ಆಶ್ಲೇಷ ಬಲಿ ಪೂಜೆಯನ್ನು ನಮ್ಮ ಅರ್ಪಣೆ ಮಲ್ತನಂಚಿತ್ತನ ಪೂಜೆದ್ದಾವರ ಮಾತಿರ್ನಲ್ಲ ಭಕ್ತಾದಿನ ಮಾತಿರ್ನಲ್ಲ ಮನಸ್ಸರಿಪಿನ ಚಿತ್ತನ ಕಷ್ಟ ನಷ್ಟಲು ಪೂರ ಪರಿಹಾರ ಆಗುಡು ಸರ್ಪ ಸಂಬಂಧಿಯಾದ ಬರ್ಪನ ಚಿತ್ತನ ದೋಷಗಳು ಪೂರ ನಾಶ ಆಗುಡು ನಿಖಲ ಮನಸ್ಸರಿಪಿನ ಚಿತ್ತನ ಅಭೀಷ್ಟವನ್ನು ಪೂರ ದೇವರ ನೆರವೇರಿಸೋಡು ದೇವರಿನ ನಿತ್ಯ ಶ್ರದ್ಧೆ ಭಕ್ತಿನೆಲ್ಲ ಹೆಚ್ಚು ಮಲ್ಕೋಡು ಜೋಕುಲೆಗಳ ಎಲ್ಲೇ ಜೋಕುಲೆಗಳ ಆಗಲೇ ಗೋಡಿತನ ಚಿತ್ತನ ಜ್ಞಾನಶಕ್ತಿನ ಧೀಶಕ್ತಿನ ದೇವರ ಅನುಗ್ರಹ ಮಲ್ಪನ ಮುಖಾಂತರವಾದ ಸಂಕಲ್ಪ ಮಲ್ಪನ ಚಿತ್ತನ ಮಾತ ಆಶ್ಲೇಷ ಬಲಿ ಪೂಜೆ ಮಲ್ಪಾಯಿನ ಚಿತ್ತನ ಐಕ್ಯ ಸಹಕಾರ ಮಲ್ಪನ ಚಿತ್ತನ ಮಾತ ಭಕ್ತಾಭಿಮಾನಿಗಳ ಅಕಲಕಲ ಮನಸ್ಸದ ಅಭೀಷ್ಟನು ಪಚ್ಚಾಂತಿ ವಿಪುಲ ಗೋಕನಕ ಧನಧಾನ್ಯ ವಸ್ತುವಾಹನ ಸಂತತಿ ಸಮೃದ್ಧಿ ಸ್ಥಿರಲಕ್ಷ್ಮಿ ಕೀರ್ತಿಲಾಭ ಶತ್ರುಪರಾಜಯ ಮಲ್ಪನ ಚಿತ್ತನ ಅಭೀಷ್ಟದೊಟ್ಟಿಗೆ ನಿಖುಲ ಮನಸ್ಸುಡಿಪಿನ ಚಿತ್ತನ ಅಭೀಷ್ಟನು ಪೂರ ಆ ನಾಗದೇವರ ನೆರವೇರಿಸಾದು ಹೊರಡು ಈ ಪೂಜೆದ ಪುಣ್ಯ ಫಲಂಲ ಮಾತ ಯಜಮಾನ ವರ್ಗದ ಕಲೆಗೆ ಭತ್ತ ಸೇರಿದ ಚಿತ್ತ ಮಾತ ಭಕ್ತಾದಿಗಳಿಗೆ ಆ ಪೂಜೆದ ಪುಣ್ಯ ಫಲನ ಅನುಗ್ರಹ ಮಲ್ಪಡು ನಮ್ಮ ಮಲ್ತನ ಚಿತ್ತ ಪಾಪನ ಪೂರ ನಾಶ ಮಲ್ಪಡು ಮಾತರೆಗಳ ಆರೋಗ್ಯಪೂರ್ಣ ದೀರ್ಘಾಯುಷ್ಯನ ದೇವರ ಅನುಗ್ರಹ ಮಲ್ಪಡು ದೇವರ ಪ್ರಸನ್ನ ಕಾರಣ ಭಕ್ತಿಗೆ ಕೈ ಮುಗಿದು ಶ್ರದ್ಧೆಯನ್ನು ಪ್ರಾರ್ಥನೆ ಸ್ವಾಮಿ ದೇವ ಅನಂತಾನಂದ ದೇವೇಶ ಅನಂತ ಪ್ರದಾಯಕ ಅನಂತ ಮೂರ್ತೆ ವಿಶ್ವಾತ್ಮನ ಅನಂತಾಯ ನಮಃ ನಾಗದೇವರ ಪಾದಾನಂದಕ್ಕೆ ಗೋವಿಂದಾನಿ ಗೋವಿಂದ ಪಾಠ
Thank you.